राखी पूर्णिमार अनेक अनेक शुभेच्छा और शुभकामना। ये आम अंडा बच्चा जय जगन्नाथ। राखी जो राखी बंधा हम राखी सब रेडी हो गला थाली आम सजा सजा रेडी होगा। आम राखी बंधा स्टार्ट हम। ये मो मम्मी आ ये मु आ ये आम टीमण खाली कहूँ मु धरिकी भिडियो करी हेडी कांदिले। राखी बंधा पूर्वर दृश्य देखुती आम कौन कौन होती से टीमण थाली रेडी हो गला। ये आम राखी थाली एबे रेडी हो गला। समस्त राखी बंधा जनक पर जनक राखी बंधा भाई टे पके भाई की साड़ ये भाई टे नेबा। ये हम कुन्नी झे राखी बांधी सीधी मुंडो देखा तुमको मुंडो देखा वीडियो करते ने एटा ता मां ताकू दउची से पिंदी दउची बंद एटा तू बंद तोर एठू आई हां बांधी देली राखी त वीडियो करी सब एकत्र बांध दो। हां पकड़ रखी जो सीधा ये दिसु तो मीठा को तो मीठा को राखी देखेला तो खुआई दे मीठा हां दे भी मीठा को दे दे तो कड़ा मीठा दियो कमेटी भौणी कोई दो ना मिया भौणी जी कोई दे ए हां भौणी के आसी हम चाटा रखिया चलो दीपन ने दीप मीठा दे करे मैं बंदा सही मीठा मुकी दे ए राखी बंदी सीधी सीधी मामा तू तो मोर पेड़ी छाड़ी उ नहीं रे हे ताकू राखी बांधवा से हाथ देखैले खोंडी गई ने सही गोटा भर बांधे हां ए तो गोटे बोइले आउडे आउडे भी केजा गोटे केसब देखैला वीडियो सेपड़ा दीपू लगा बोइ न रही ये भाई बांधो बाबा ये भाई रे बांध जाए लो बो ए याम केसब बाहर कला त राखी बांधा तू के दचु से भौणी के तो भाई है तो सारो नउनु धत रहित रखी दे टिके दे चल सब मिला मुना आसो दे दादा भाई के हां पाउना पणा यही दे दे एकत्र के दे दे पके दे केते देछि ताको केते टका देछि 20 टका जा हो आराम जा बापा को ठिया जा जानु बापा को ठिया तोर वीडियो जीवो फैन टा लगो ना गरम रे कोन दीप लगी हां ये बांधी राखी बांधे ले दीप ली भी बाबा अरे दीप रे फोन कर से पर फोन कर दे छी ऊपर को ले चालियो तो सब एकादरे बांधी दियो एकादरे भिंटा आ ये हूँ पुतुरा को देखु हाय कर दो हाय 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 करो हाय हाय देखो हाय ये होते कॉमेडी मैन दी जन मत मत हला ये राखी आई आउडे पत्ता रखी बांधे बाबा अना आड़े ना आड़े हाय गाइस मो बाबा को पीरुआ पर राखी बांधछन आपण माने देखंतु लाइक शेयर एंड कमेंट करबा को जमा भी भूलिबेन आ ता से सब्सक्राइब मध्ये करिवे क मेरे मो तम ये के कहबू ना ये किए देखेबू कहबू कौन बहू मेरे
राखी खोली होनी तो देख रही गई दीदा थी साढ़े घर कौन लोक तो कथा शुणवे लोक कह होने पका बाटी हो ଚନ୍ଦନ ସିନ୍ଦୁର ଲଗାଉନ ତାପରେ ବୋଳ बस ଦୀପ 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 ହଁ ଦୀପ ଲଗେଇଲା ତାପରେ ବାନ୍ଧ ଲାଷ୍ଟରେ ମିଠା आराम से रख बांध ତମେ ଜଗିଥାଅ ଅନେଇଲ ରିସୋନା ପ୍ରଭୁ मत दियो मत ଏଇଠିକି ଆସ ଏଇଠିକି ଆସ ନା ତମେ ଏଇଠିକି ଆସ ମୋବାଇଲ କଣ କରୁଥିଲା ଦେଖାଯିବ ଯେମିତି ଚନ୍ଦନ ସିନ୍ଦୁର ଲଗେଇଲା ଦୀପ ଲଗେଇଲା ହାତ ଟିକେ ଦେଖ ବୁଇରା ତା ଧରେ ମିଠାରେ ମିଠାରେ ସୁନ୍ଦରୀ ରାହାବାଇ ଆକୁ ଆଉ କଣ କହିବି ଝାମ୍ପୁରି ମୁଣ୍ଡି ବି ନାମ ଦେଇଛି ନେ ଏ ଦେଖୁଛ ୟାକୁ ଦେଖ देखो मुंह तक करी ହାଇ ଗାଇ मुंह तक करी मुंह तक ହାଇ ଗାଇ ହାଇ ଗାଇ ଏ ଠାକୁର ରଖି ଦଉଛି ହଁ ହଁ ରଖିଦିଅ ଗୋଡ଼େଇ ଦିଅ ଦିଅ ରାକ୍ଷୀ ବନ୍ଧାବନ୍ଧି ବି ସରିଲା କେବଳ ବଡ ଭାଇ ରହିଲା ସିଏ ବି ଆସିନି ସିଏ ଆସୁ ଆସୁ ଲେଟ୍ ହବ ରାତି ହବ ଆସୁ ଆସୁ ତ ସିଏ ଆସିଲେ ରାକ୍ଷୀଟା ବନ୍ଧା ହବ ତା ହାତରେ ଆଉ ସବୁ ରାକ୍ଷୀ ବନ୍ଧା ସରିଲା ମାନେ ରାକ୍ଷୀ ବାନ୍ଧିଲା ବେଳେ ବିଶ୍ୱାସ କରିବେନି ଆମର ଗୋଟେ ରିସବ ଅଛି ଛୋଟିଆଟେ ମାରି ମାରି ମୋ ଚୁଟି ଫୁଟି ସବୁ ଏପଟ ସେପଟ କରିସାରିଲେଣି ଝାଳ ନାଳ କରିସାରିଲେଣି ମତେ ଜଗା କାହାର ଆମର ସମସ୍ତଙ୍କର କଣ ସମସ୍ତଙ୍କର ଇଏ ହେଲେ ମୋ ସୁନ୍ଦରୀ ମମି ମାନେ ମୋ ମାତାଶ୍ରୀ ଆଉ ସମସ୍ତେ ରାକ୍ଷୀ ବାନ୍ଧିକି ସବୁ କରିସାରିଲେଣି କିନ୍ତୁ ଆଙ୍କର ରାକ୍ଷୀ ବନ୍ଧାବନ୍ଧି ନାହିଁ ଯେହେତୁ ଇଏ ତ ଆଡେ ତାଙ୍କ ଘର ସାଡେ ସେ ତା ଭାଇ ପାଖକୁ ଯାଇପାରୁନି କି ତା ହାତରେ ରାକ୍ଷୀ ବାନ୍ଧିନି ସେ ତାର ଏଇଠି ଅଛି ଆମର ରୋଷେଇ ବସିଛି ଏଇଠି ମମି ତାର ବସିଛି ଏଇଠି ହଉ ମମି କଣ କହୁନି ଟିକେ ଯା ସିଏ ଖାଲି ମୁହଁ ବୁଲେଇ ଦବ ଏଇଠି ଆମେ ମା ଝିଅ ଇଏ ହେଲି ମୁଁ ଇଏ ହେଲା ମୋ ମମି ସକାଳୁ ଉଠି ରାକ୍ଷୀ ବନ୍ଧାବନ୍ଧି ସବୁ ସରିଗଲା ରାକ୍ଷୀ ବନ୍ଧାବନ୍ଧି ସରିଲା ପରେ ଏବେ ସମସ୍ତେ ବାହାରି ଗଲୁ ଜଗା ଦର୍ଶନ କରିବାକୁ ଆମର ଏଇଠି ଅଛନ୍ତି ପୁରୀ ଜଗନ୍ନାଥ ନୁହେଁ ଆମର ଏଠି ଜଗା ଅଛି ତ ମନ୍ଦିର ଆମେ ସେଇଠି ଯାଉଛୁ ଜଗା ଦର୍ଶନ ଟିକେ କରିବୁ ମୁଁ ଭାଉଜ ତାପରେ ମୋ ଭଉଣୀ ଆଉ ଆମର ସବୁ ଅଣ୍ଡା ବଚା ଆଗରେ ବି ଆହୁରି ଅଣ୍ଡା ବଚା ବସୁଛନ୍ତି ଆଗରେ ଆଉ ଟିକେ ଏଇଟା ଗୋଟେ ପାଗଳ ଏଇଟା ଗୋଟେ ଅଧା ପାଗଳ ଏଇଟା ଆগে ଦେଖିଲେ ମାନେ ଘୋଷା ନିଜ ମହାଦରୁ ଫୋନଟାକୁ ଚାଲୁଛି କେସବ ହାଇ କରିଦୁ କୋଉଠି ଯାଉଛୁ ଆମେ ସିଦ୍ଧି କୋଉଠି ଯାଉଛୁ ଆମେ ସେ କିଛି କହିବନି ଖାଲି ମୁର୍କି ମୁର୍କି ଅନେଇବ ନାଇଁ ସେ ଦେଖିଛୁ ଏଇଠି ଆମେ ଆସିକି ପହଞ୍ଚିଗଲୁ ଜଗନ୍ନାଥଙ୍କ ପାଖରେ ଜଗନ୍ନାଥ ମନ୍ଦିର ପାଖରେ ପହଞ୍ଚିଗଲୁ ଏଇଠି କେଶବ ଆମେ ଚପଲ ପିନ୍ଧି ଆସିଲୁ ଯେହେତୁ ମନ୍ଦିର ଆସିଛୁ ଏଇଠି ସମସ୍ତେ ବାହାରିଲେ ଯାଉଛି ବୁଲି ବୁଲି ଦେଖିବି ଆପଣଙ୍କ ମନ୍ଦିରଟା ଏଇଲେ ଆମ ଘର ପାଖରେ ମନ୍ଦିରଟା ଏଠି ମା ଲକ୍ଷ୍ମୀ ସେଇପଟେ ଏପଟେ ମା ଲକ୍ଷ୍ମୀ ଅଛନ୍ତି ତାପରେ ଏପଟେ ଚାଲ ଇଏ ନୂଆ ବୋହୂ ଭଳିଆ ଅଧା ଓଢ଼ଣା ପକେଇ ଯାଉଛନ୍ତି ଚାଲ ଆଗ ଟିକେ ଗୋଡ଼ ଘରିକା ଧୋଇ ଆସିବା ତାପରେ ମନ୍ଦିର ଭିତରକୁ ଯିବା ଆସ ପାଦ ଧୋଇ ଆସିବା
ସୁକୁଡ଼ାଇ କଣ କୁହ? ରାକ୍ଷୀ କିଣିବାକୁ ଯାଉଥିଲି ବଜାର କୁଟୁଛି ଭଲ ମନ୍ଦ ସବୁ କହି କହିକା ଯାଉଥିଲା ମୁଁ ଦେଖିକିରି ମୁଁ ସେଇଆ ଦେଖିଲି ବସିକିରି। ଇଏ ହେଲେ ସୁକୁଡ଼ା ଭାଇ। ସୁକୁଡ଼ା ଭାଇ କଣ କୁହ? କଣ କହିବି ଆଉ କଣ କୁହ ମୋ ଦର୍ଶକ ଯେଉଁମାନେ ଦେଖିବେ କଣ ତାଙ୍କୁ ଟିକେ କୁହ। ଆଉ ଜଗନ୍ନାଥ ମନ୍ଦିର ତ ରୋଷେଇ ଚାଲିଛି ଗୋଟାଏ ବେଳୁ ପ୍ରସାଦ ପାଇବେ ସମେତ ଆଉଛନ୍ତି ପୂଜା କରୁଛନ୍ତି ଆଉ କହିବି କଣ। ଏଠି ହେଲେ ମା ବିମଳା। ଏଠି ସବୁ ରୋଷେଇବାସ ଚାଲିଛି ଆଜି ଯେହେତୁ ଖାଇବା ପିଇବା ହବ ରକ୍ଷାବନ୍ଧନ ଅଛି ଆଜି ପ୍ରଭୁ ବଳଭଦ୍ରଙ୍କ ଜନ୍ମଦିନ ନା ସେଥିପାଇଁ ଖାଇବା ପିଇବା ହବ ଟିକେ ଚାଲିଛି ସବୁ। ଇଏ ହେଲେ ମା ବିମଳା। ଇଏ କିଏ? ବିମଳା। ତାପରେ ଏପଟେ ରହିଲେ ମହାଦେବ ରହିଲେ ଆମର। ତାପରେ ଏପଟେ ହେଲେ ଜୟ ଶ୍ରୀ ହନୁମାନ। ତାପରେ ଏପଟେ ତ ଆମ ଜଗା ଆଉ ଯାଉଛି ଜଗା ପାଖକୁ ଯାଉଛି ଜଗାକୁ ଟିକେ ଦେଖେଇବି। ଜଗାକୁ ନ ଦେଖିଲେ ତ ମୋ ଭିଡ଼ିଓ ଅଧୁରା ଆଉ। ଏଇଠି ଇଏ ଦେଖ କଣ ହଉଛି। ତୁ ଜଗାକୁ ଆଗ ମୁଣ୍ଡିଆ ମାନୁ ଯାଇକି ଜଗାକୁ ନମ କରିକି ଆସ। ଆଗ ଜଗାକୁ ନମ କରିକି ଆ। ମହାପ୍ରଭୁ ମହାପ୍ରଭୁ ଜୟ ଜଗନ୍ନାଥ। କେତେ ଲାଗୁଛି ଆଗକୁ କି ଆସିବ କେତେ ଦେଖଉଛି ଦାଦା ସାଲେ କୁଆଡେ ଯାଉଛି ସେଇଠି ଖାଇ ଯାଉଛି। ଆରେ ଦାଦା ଗଲା ଏଇଠି ଦାଦା ଏଇଠି ଆମ ଜଗନ୍ନାଥ ମନ୍ଦିର ହଁ ଦେଖାଇ ଯାଉଛି ଜଗନ୍ନାଥ ଏଇଠି ଆମ ଜଗା ସାରେ ମନ୍ଦିରରେ ବସିଛି ଏବେ ଆସିଲା। ମୁଣ୍ଡିଆ ମାରିବାକୁ ଯାଇଥିଲି ଦିଅ ଯା ମୁଣ୍ଡିଆ ମାରି ଭଲ କି ଯା ମୁଣ୍ଡିଆ ମାରିକି ଆସିବୁ। ତୁ ଶୋଇକି ମୁଣ୍ଡିଆ ମାରିକି ଆସିବୁ ଜଲ୍ଦି ଶୋଇକି ମୁଣ୍ଡିଆ ଇଏ ବି ଆମର ଶୋଇକି ମୁଣ୍ଡିଆ ମାରିଛି। ଯାହା ସବୁ ଜଗାର ବଡ ବଡ ଭକ୍ତ ଆମର ଏଠି। ହଁ ହେଇଛି ହଁ ସମସ୍ତଙ୍କର ହେଇଛି। बस ये बुइन कुआरे जाऊँगी ये पैसा दलाती पैसा केते दलाई बाबा बाबा पैसा दियो डाली। हाय गाइस ये है ऋषभ वर्तमान ये मो ब्लॉग टाक मेंटेन करूछंती एठी धरछंती एठी ऋषभ एडे एमिति धर देख हम धरि हां एमिति टिकी धर हटी की देखो सीधी सारे बाबा एठी दादा सारे जाउची दादा भोगनिया कहूची सीधी आईडी सनिया पे आईडी बुइनो सेठ बइची फिर बइची बुइनो सेठ एबे हमें बाहर गलु घर को जीवाकू एडी एला हम ऋषभ जीवाटी तू संभाली पारनु बोल कि धर एबे आसी हमें घर पहुंच गलु। भगवान जिते हईराण कर से ऋषु तो एबे आसी हमें घरे पहुंची गलु मंदिर आसी पहुंची गलु। आज तो थिला एतिकी बुलाबुली एबे आसी राति 11टा हेलानी तो भाई एबे आसला राखी बंधाबुली हमर चली जेहेतु बड़ भाई ता हाथ तो राखी न बांधिले राखी पूर्णिमाटा हमर अधूरा रहबो तो ता हाथ राखी बंधाबुली चलछि एठी बड़ भाई होटल ले खोजले आलू तू ऐसे घरे से कदा देखो हां से जाइतिला मो हॉस्टल को जे न जणी की जाइछि कहला कि आसे हां मु घर को पळे जाइछि से जे हॉस्टल ले पहुंची एडी राखी बंधाबुली चलछि तो राखी पूर्णिमा वर्तमान आज सरी गला
ପକେଇବାରେ ନା ଜଲ୍ଦି ପକେଇ କଣ ଚାଲିଛି କଣ ଚାଲିଛି ମିଠା ଦଉନି ପିରୁ ତାକୁ ସେ କାଲି ପୁଣି ବ୍ଲଗରେ ପକେଇବ ନା ନାଇଁ ଦିଅ ମିଠା ଦିଅ ଆଗ ମିଠା କରନ୍ତି ନା ନାଇଁ ଆଗେ ରାଖିବ ଆଗେ ରାଖିବ ନା ତାପରେ ହଉ ଛାଡ଼ ପାଟି ପଡ଼ିଲେ କରିଦେବ ହଉ ଆଶୀର୍ବାଦ କର ଆଶୀର୍ବାଦ ନୁହଁ ପଚାରିକି ସବୁ ଜିନିଷ କର ଏକ ଥୋ ସକାଳେ ସକାଳେ ଏଇନା ରାତି ଏଟା ମୂଳରୁ ଆଉ କିଛି ଏକାଥରେ ସବୁ ଦେଇଦେଲା ସ୍ଲା ଅରୁଆ ଚାଉଳ ମୁଁ ମିଠା ଖାଇଦେଲ ନା ରଖିଦେ ଖାଇବା ପାଇଁ କଣ ପାଇବେ ହୋଟେଲରେ ନ କହିକି ଆଡ଼େ ହେଇକି ମୁଁ ଯାଇ ସେଇଟା ହୋଟେଲରେ ପଡ଼ିଛି ଆଜି ପୁରୀରୁ ପହଞ୍ଚି ଅଛି 11ଟା ବାଜିଲେ ଆଉ କ'ଣ କହିବି କହିକିରି ହଉ ଆମ ଭାଇ ଭଉଣୀଙ୍କ ଭିଡ଼ିଓ ତ ଆପଣମାନେ ଦେଖିଲେ ନିହାତି ଲାଇକ୍ ସେୟାର ସବସ୍କ୍ରାଇବ୍ କରିବା ଜମା ବି ଭୁଲିବେନି ଜୟ ଜଗନ୍ନାଥ ଜୟ ଜଗନ୍ନାଥ